ବୋଲ ପ୍ରେମ ସେ। ରାଧେ ଶ୍ୟାମ। ତାଙ୍କର ପରିବାରକେ ସୁଖୀ ରଖିଥଉନ୍, ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି କର ଆନନ୍ଦ କର। ହରି ବୋଲ। ବୋଲ ପ୍ରେମ ସେ ରାଧେ ଶ୍ୟାମ। ରାଧେ ଶ୍ୟାମ। ଯେ ନା ଗୋ ମାମୁ, ଯେ କେନ୍ତା କଲେ ଶୁନବେ ଗୋ ପିଲା? ମା ତ ନି ଶୁନଲେ ବୁତା, ହେଲେ ବାବାକେ ଥରେ ଡାକି ଦିଅ। ମାମୁ ଗୋ। ହଁ। ସେ ବାବାଙ୍କୁ ଡାକିଲେ ଶୁନବେ? ହଏ। ଆର୍ ନାଇଁ ଶୁନଲେ? ଏ ମା, ବିଶ୍ୱାସ ଭଗବାନକୁ ତ ବିଶ୍ୱାସ। ଆଗୋ ମାମୁ, ସେ ହେଲେ ଦେବ ଦେବ ମହାଦେବ, ସେ ହେଲେ ତ୍ରିଶୂଳଧାରୀ, ସେ ହେଲେ ଜଟାଧାରୀ, ସେ ହେଲେ ଚନ୍ଦ୍ରଶେଖର, ସେ ପାର୍ବତୀ ପତି ଭୋଲା ଶଙ୍କର। ଆଗୋ ମାମୁ, ମା ନାଇଁ ଶୁନଲେ ବାପା ହେଲେ ଶୁନବେ ବୋଲୁଛ ନି କେଁ? ହେନ୍ତାଲେ ମାକେ ଫିରେ ଡାକ ଦେମା ନେ। ମାକେ ଡାକଲା ନି ଶୁନଲେ, ବାବାକେ ଫିରେ ଡାକ ଦେମା ଲୋ ନାନୀ। ମାମୁ ଗୋ, ଏ ବମ୍ ବମ୍ ଭୋଲା ବାବା, ବମ୍ ବମ୍ ଭୋଲା। ଏ ବମ୍ ବମ୍ ଭୋଲା ବାବା, ବମ୍ ବମ୍ ଭୋଲା, ଭୋଲା। ଏ ବାବା, ବେକେ ତୁମର ସର୍ପମାଲା, ତୁଇ ଯେ ଭକତର ଭକତ ତୋହର, ଆରେ ଡାକି ଡାକି ଦିନ ଗଲା। ତୁଇ ଯେ ଭକତର ଭକତ ତୋହର, ବାବା ହୋ ଡାକି ଡାକି ଦିନ ଗଲା। ଏ ବମ୍ ବମ୍ ଭୋଲା ବାବା, ବମ୍ ବମ୍ ଭୋଲା। ଆରେ ଡମ୍ ଡମ୍ ଭୋଲା ବାବା, ବମ୍ ବମ୍ ଭୋଲା। ଇ ମାମୁ, ବେକେ ତାକର ସର୍ପମାଲା। ତୁଇ ଯେ ଭକତର ଭକତ ତୋହର, ଡାକି ଡାକି ଦିନ ଗଲା। ବମ୍ ବମ୍ ଭୋଲା ବାବା ଡମ୍ ଡମ୍ ଭୋଲା, ବମ୍ ବମ୍ ଭୋଲା ବାବା ଡମ୍ ଡମ୍ ଭୋଲା, ବାବା ବେକେ ତୁମର ସର୍ପମାଲା। ତୁଇ ଯେ ଭକତର ଭକତ ତୋହର, ଡାକି ଡାକି ଦିନ ଗଲା। ତୁଇ ଯେ ଭକତର ଭକତ ତୋହର, ଡାକି ଡାକି ଦିନ ଗଲା। ଆରେ ବମ୍ ବମ୍ ଭୋଲା ବାବା ଡମ୍ ଡମ୍ ଭୋଲା, ବମ୍ ବମ୍ ଭୋଲା ବାବା ଡମ୍ ଡମ୍ ଭୋଲା, ବାବା ବେକେ ତୁମର ସର୍ପମାଲା। ତୁଇ ଯେ ଭକତର ଭକତ ତୋହର, ଡାକି ଡାକି ଦିନ ଗଲା। ତୁଇ ଯେ ଭକତର ଭକତ ତୋହର, ଡାକି ଡାକି ଦିନ ଗଲା। ମାମୁଁ ଗୋ, ଟାଇମ ବହୁତ ହେଲାନ ଜାନୁଛ ପିଲା। ଭଗବାନ ତ ଆମର ଗୁହାରି ଶୁନଲେନ ଗୋ ମାମୁଁ। ହେନ୍ତା ହେଲେ ଗୋ ପିଲା, ମୁଇଁ ଯାଉଛେଁ ନ ଗୋ। ଆମେ ଯାଉଛୁଁ ନ। ନିର୍ବାହୁ। ଏ ଭାଇ ମନୋଜ, ଏ ଭାଇ ମନୋଜ, ନିନିର ବହୁ ଘରକେ ଡାକିନି କି ନି ଶୁନଲେ। ହେଲେ ହେ, ତାଙ୍କ ନିନି କି ଡାକିନି। ଆଗୋ ପାପା। ମିଲନ। ଆଗୋ ବୁଇ। ଆଗୋ ଖୁଇ। ନାଗୋ ଭାଞ୍ଜି। ନା ରେ ରୋଇଖିଆ ବାଘ, ଇ ଗଲା ହେଲା ବେଲେ ତୁଇ କାଁ ଡାକ ଦଉଥୁସୁ କହେସି? ଗଲା, ଗଲା ବେଲକେ, ଗଲା, ଗଲା ବେଲକେ କାଁ ଡାକି ଦେସୁ? କାଁ ଡାକସୁ ଗୋ ମତେ ହେନ୍ତା କରି? ନା ଗୋ ମାମୁ, ଗଲା ଗଲା ବେଲେ ମତେ ଏନ୍ତା କି ଯେନ୍ ଡାକ ଦେସ, ମତେ କେନ୍ତା ଲାଗ୍ସି ଜାନିଛ? କେନ୍ତା ଲାଗ୍ସି? କଲା ବିଲେଇ ଯେନ୍ତା ଆମେ ଗଲା ବେଲେ ବାଟ ବୁଟି କାଟି ନେଲେ, ଛି ରେ, ଅଶୁଭ ହେଇଗଲା, ଆଜକା ନାଇଁ ଯା କହେସି, ଫିରି ଆସୁ। ତୁମେ ହେନ୍ତା ପଜାଡୁ ଡାକ ଦେଲେ କିନି, ମତେ ହେନ୍ତା ଅଶୁଭ ଲାଗ୍ସି, ଛି, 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 ଡାକ ଦେଲ, କାଁ ହେଲା ଯେ? ଏ ମା, କଲା ବିଲେଇ ଦେଖି ଯିବ ଲାଗିନି। ହଁ। ପୁରା ଶୁଭ ହେବା ପୁତା। ପୁରା ଶୁଭ ହେବା। ପୁରା ଶୁଭ ହେବା। ଆର୍ ତୁମେ ପଜାଡୁ ଡାକ ଦେଲ? ପଜାଡୁ ଡାକି ଦେଲେ। ପୁରା ଅଶୁଭ। ପଜାଡୁ ଡାକିନି କାଁ ହେଲା ଯେ ଫେର୍? ହଁ। ଯଦି ତୁଇ ଭୁଜନି ପାଦ ଆଗ ବଢ଼େଇ ଦେଲୁ ବେଲେ ହେତିଲେ ପଜାଡୁ ଡାକି ଦେନି ପୁତା। ବେଲେ ଡେବ୍ରି ପାଦ ପଢ଼ାମି ଏଥର। ହଁ, ହଁ। ବେଲେ ହେନ୍ତା ହେଲେ ଯାଉଛେଁ ସେ। ଏ ହେ! ଏ ମା ସତା ପୁତା। ଆଇଲି, କାଣା ଦେବ କାଁ ଦିଅ। କାଣା ଦେବ କାଁ ଦିଅ। ଗାଁ ଛୁଆ ରଙ୍ଗ। ଇ ବାରିର୍ ପୁଲା ମୁଠିଆ ଗାହେ ଜାନବି ଫିକି ହଉଥିସି। କାଁ ତୁଇ କାନ୍ତା କରୁଛୁ ମନ? ମା ବର ଗିଲା ପଲହା। ମା ଗୋ, ତତେ ନା ତ ବୁନିଛ। ଫୁଚା ଦେଲା ବି ଗଲା। କାଁ ହେଲା ଯେ? ତୁମର ସୋନପୁର ଡିଷ୍ଟ୍ରିକ୍ଟ ତ କିଏ ବୁନନ୍ ନାଇଁ ପହଲା। ବୁନନ୍ ନାଇଁ ପହଲା। ମା ବର ବାଣୀ ବଠା କେହେନେ ତୋର ପୁଅ ଘାତା। ମୋର୍ ପୁଅ ଘାତା ନାଇଁ ନା, ତୋର୍ ନି କାଏଁ ନି ଭାଇ? ମନ୍ ନା? ହଏ। ମନ୍ ନା କାଁ ହେ ରାଜେଶ ନା? ରାଜେଶ? ହଏ। ରାଜେଶ ନାଇଁ ପାରେ। ରାଜେଶ ନାଇଁ ପାରେ। ହଏ। ହଁ, ରାଜେଶ ନାଇଁ ପାରେ କାଁ ମା? ନା ଗୋ ମାମୁ ଗୋ। ହଁ, ହଁ। ତୁମେ ମତେ କାହେ ଡାକିଦେଲ ପିଲା? କାଁ ହେଲା ଡାକିଦେନି? ହଁ। ତମର ଆମର କଥାବାର୍ତ୍ତା ନାଇଁ ନ। ତ କାହାର ନ ଅଛେ? ତମର ବହୁ ଘର ନ ଅଛେ। ଯେ ଯାସ୍ ନା ତାହେଲେ ହେ ଆଡ଼କେ ଡାକିବି, ଆମେ ପଲଉଛେ। ତମର ବହୁ ଘରକେ ଡାକି ଦିଅ। ମୋର୍ ବହୁକେ ଡାକି ଦେମି। ମାମୁ ଡାକୁଛନ୍ ବଲ। ଏ ବହୁ, ଏ ମାମୁ ଘରେ ତୁମକୁ ଡାକ ଦଉଛନ୍ ଲୋ, ତୁମେ ଆସ। ଏ ନନୀ, ହାଁ? ମାମୁ ଘରକୁ କହ, ଯାହା କହେବ ମତେ କହ, ମୋର୍ ବହୁ ନୁ କିଛି କବାର୍ ବୁତା ନାଇଁ ରହୁ ବଲ। ଏ ମାମୁ, ତମେ ଯେନ୍ଟା କହବ ମତେ କହ ଯେ ମୁଇଁ ଯାଇକିରି ମୋର୍ ବହୁ ଠାନେ କହେମି। ତମର ନେ ଆମର କଥାବାର୍ତ୍ତା ନାଇଁ ଚଲେ ପୁତା। ବିଲକୁଲ ନାଇଁ ଚଲେ। ବିଲକୁଲ ନାଇଁ ଚଲେ। ଏ ବହୁ, ଏ ତୁମର ଠାନେ ପରେ କାଁ ହିସାବ କିତାବ ରହିଯାଇଛେ, ମାମୁ ଘରଟା ଆସ ଦେବ। ସତେ? ହଏ। ଏ ନନୀ ଲୋ, ମା କେବେ ଉଧାର ଖାଇଥିଲ ଭେଲ୍? ନାଇଁ ତ। ହଏ ଗୋ ମାମା। ମା, ଆମେ କେବେ ଉଧାର ଖାଇଲୁ ଗୋ? କେବେ ଉଧାର ଖାଇଲ? ଆମେ ଉଧାରି ନି ଖାଉଁ ବା। ହେ ତମର ନନୀ ଯେ ଡେଲି ଯେନ୍ କୁରକୁରି ଯେନ୍ ଖାଉଛେ। ଏ ଗୋ। ହଁ। ବୋଲେ ଇଟା ସବୁ ତମର କାରନାମା ବଲ। ଖାଉଛ କୁରକୁରି ଆର୍ ଆମର୍ ନନୀ ହଉଛନ୍ ଯେ ବୁରବୁରି। ଦେଖ ତୋର ଗାଁ। ଏ ବା, ମାମୁ ଘରକୁ ହେନ୍ତା ଦେବ। ଆଗୋ ମାମୁ। ଫୁଫୁ କେନ୍ତା ହଉଛେ? ଆଗୋ ଆମର୍ ନନୀ ହେତ୍କି ପିଟୁଛନ୍ ଯେ ଚେଉଛେ କିନି? ହେଟା ପିଟୁଛନ୍ କାଁ, ହେଟା ଲଗଡ଼ି ଦଉଛନ୍ ଟିକେ। ଯେ ନା ଗୋ ମାମୁ। ହଁ, ଏତେ ଉର୍ଘା ଛାଡ଼ି ଯାଉଛେ। ହାୟ ଲାଗଲାନି ଗୋ। ଯେ ମାମୁ ଗୋ। ଆମର୍ ନନୀଟା କାଁ ହାତ ବୋଲୁଛ? ବୁଆ କାଁ ହାତ? ରକ୍ତ ମାଂସ ଗଳା ହାତ। ଖାଲି ସଲି ଦେଲା, ଦରଦ ସବୁ କମି ଯାଉଛେ। ନନୀର ହାତେ ଯାଦୁ ଅଛି। ନନୀ ଯାହାକେ ଛିଁ ଦେବେ ନି କେଁ? ହଁ, ହଁ। ସଙ୍ଗେ ହାୟ ଲାଗବା। ଆଗୋ କେନ୍ତାଟେ ଗୋ ତୁଇ ଜାଣୁ ଗୁଡ଼ିଆ? ହଏ ଗୋ ମାମୁ। ଯେତେବେଳେ ନା ଗାଡ଼ି କହ ବୋଲୁଛେଁ। ମୋରେ ନା ଗାଁ ଯେ ଶୁନବ। ସତେ ପିଲା, ଯେ ମୋର୍ ନା ଗାଁ ଥି ତମେ କାଣା ପାଏସ ଗୋ ମାମୁ? କାଣା ପାଏସି? ହଏ। ହେ ତମର୍ ନା ଗାଁ ଯଦି କହେବ, ଇ ମନ୍ଦିର ଡେଲି ପାନ୍ ଗଡ଼ ଗଡ଼ ଢାଲି ଦେମି ପୁତା। ମା ଡେଲି ଢାଲବ? ଡେଲି। ଡେଲି। ସକାଲୁ ଥରେ, ବେଲବୁଡ଼ାକେ ଥରେ, ବେଲବୁଡ଼ାକେ ଥରେ, ସକାଲୁ ଥରେ ଢାଲି ଦେମି। ଆଗୋ ମାମୁ, ହେନ୍ତାରେ ମୁଇଁ ମୋର୍ ନା ଗାଁ କହି ଦଉଛେଁ। ହଁ, ହଁ। ମୋର୍ ନାଁ ହଉଛେ ରିଙ୍କି ବାଗ। ମୋର୍ ଘର୍ ହଉଛେ ବଲାଙ୍ଗୀର। ହଁ, ହଁ। ମୋର୍ ସେଣ୍ଟର ହଉଛେ ଡୁଡ଼କାସିରା। ମୋର୍ ଥାନା ହଉଛେ ବଲାଙ୍ଗୀର ଟାଉନ ଥାନା। ଏ ମାଇ, ନା ନି ଚଲେ ପୁତା। ଏନ କାଣା ଚଲସି? ଇ କଲା ଖୁଟାର ନି ଚଲେ। କଲା ଖୁଟା ଥି ନି ଚଲେ ବୋଲେ ଇନ କାଣା ଚଲସି ମାମୁ? ଇନ ନାଇଁ, ନିନି ନା। ଇନଟା? ଏ, ଇନ ନା ପରେ କହିଦିଅ। ମୁଇଁ ଯେ ଇନ ନିନିଟା ବୋଲୁଛ ବୋଲେ କିଏ ଆଇଛେ ସେ ନିନି ବୋଲୁଛେ, ପଚରାଇ ଯିମି ବୋଲୁଥିଲି। ସତେ କାଁ? ଆରେ ନା କହ ବୋଲି।